ታኅሳስ 27 ቀን 2018 ዓ.ም ከቀኑ 7 ሰዓት ተኩል ገደማ ሲሆን በጎንቦራ ወረዳ ሰጌ ቀበሌ የቀን ፀሐይ እጅግ ብርቱ ቢሆንም ወደ ሂርቃብ አቡዮ አዲሴ ኤርጡሞ ቤት የሚወስዱ መንገዶች በሰዎች እንቅስቃሴ ተጥለቅልቀዋል። ሰዎች በቡድን ሆነው ሰንጋ፣ ወጪታ፣ ዳቦ፣ ጥሬ እህል በአህያ ጋሪ፣ አልጋ እንዲሁም የተለያዩ ስጦታዎችን የተሸከሙና የጫኑ ሰዎች ከየአቅጣጫው ወደ ሂርቃብ አቡዮ አዲሴ ኤርጡሞ ቤት ደጅ እየተመሙ ይገኛሉ። በቡድን ሆነው የሚጓዙ ሰዎች ከየአቅጣጫው የሚያሰሙት ህብረ ዜማ ሲዋሃድ የሚፈጥረው ህብረ ቀለም በራሱ ልዩ ስሜት ይፈጥራል። ምክንያቱም ይህ ዕለት የእጩ መሃራንቾ ሂርቃብ አቡዮ አዲሴ ኤርጡሞ የከብት ቆጠራ የሚካሄድበት ዕለት ዋዜማ በመሆኑ ነው። በቡድን ሆነው የሚመጡ ሰዎች ተራ በተራ እጩ መሃራንቾንና እጩ ግፍቴን ትከሻቸው ላይ እየተሸከሙ አቤቶ መሃሪዮናን ይጨፍራሉ። አቤቶ መሃሪዮና አቤቶ ራቱሶ ይዘው አቤቶ መሃሪዮና አቤቶ አቤቶ መሃሪዮና ሴቶች ሁነቱን በእልልታ ያደምቁታል። እንግዶቹ ይዘው የመጡትን ስጦታ ለማሳየት በነፈራ ወይንም በደጅ እየተዘዋወሩ ጭፈራቸውን ይቀጥላሉ። በዚህ ሁኔታ አንዱ ቡድን ጭፈራውንና የደስታ መግለጫውን ሲጨርስ፣ ሌላኛው ቡድን አቤቶ መሃሪዮናና ሸምበለለዮኔ እየጨፈረ ይከተላል። አቤቶ መሃሪዮና አቤቶ ራቱሶ ይዘው አቤቶ መሃሪዮና አቤቶ መሃሪዮና የመጡ እንግዶች ከመጡት ሰንጋ ውስጥም ለየአንዳንዱ ቡድን አንዳንድ ሰንጋ ይሰጣል። ፀሐይዋ ወደ ማደሪያዋ ስታዘግም ሁሉም ቡድን ለማደሪያነት ወደ ተመደበላቸው የጎረቤት ቤቶች ያቀናሉ። ማታውን የሰንጋውን ስጋና ሌሎች የሀዲያ ባህላዊ ምግቦችንና መጠጦችን እየበሉና እየጠጡ እንዲሁም እየጨፈሩ ያድራሉ። ከዚህ ቀደም ከብቶቻቸውን ያስቆጠሩ መሃራኖ ለብቻቸው ተዘጋጀላቸው ቤት ይገባሉ። ለመሃራኖ የተዘጋጀው ቤትም ከአስተናጋጆች በስተቀር ሌላ ሰው መግባት አይፈቀድለትም። እጩ መሃራንቾ ለመሃራኖ በተሰበሰቡበት ትልቅ ሳር ቤት ምሰሶ ስር ከባለቤታቸው ጋር እንዲቀመጡ ተደረገ። በዚህ ምሽት መሃራኖ በሚያድሩበት ቤት በዙር የተለያዩ ምግቦች ይቀርብላቸዋል። ምግቦቹ በተለይ ቅቤ በከፍተኛ መጠን ይፈስበታል። ከዚያ ባሻገርም ቅቤ የመጠጣት ፍላጎት ያለው ሰው ካለ ከሸክላ በተሰራው ሁምቡሎ ተደርጎ ይቀርብለታል። መሃራኖ ከበሉና ከጠጡ በኋላ እጩ መሃራንቾን በድራምቻ እና በሸርማ በሽለላና በቀረርቶ ወደ ማወደስ ተሸጋገሩ።
በዚህ ሁኔታ እስከ እኩለ ሌሊት ቀጠለ። Barlarci bombat loccano all'arano nore arucciu karim nore orde makko nore ore bulbuli nore imto odi se nore dama korochi nore kutibo andoshi nore amgibe matta edam ta kitam ballam nore adallata ekit bitta adu tibba nore Kabagala Kalman Takebal Titan Nore Omol Guerrero Nore Makoroso Nore Mensaro was Milakti Mitnamba came in Chonem Gato Ashuman and Titono ማክሰኞ ታህሳስ 28 ቀን 2018 ዓመተ ምህረት ሰዓቱ ሌሊት 11 ሰዓትን ሲያመለክት ለነጋት ገና ጊዜ እያለ መሃሪዮና የሚል ዜማ በጎረቤት ቤት ከተኛንበት ቀሰቀሰን። ከዚህ ሰዓት ጀምሮ ጎረቤቶችና በጎረቤት ያደሩ ከተለያዩ አካባቢዎች የመጡ ታዳሚዎች አቤቱ መሃሪዮናና ለለነውንሴ እንዲሁም ሸምበለለዮኔ የሚሉ ዜማዎችን እያዜሙ ወደ እጩ መሃራንቾ ደጅ ደረሱ። እጩ መሃራንቾም ጦርና የዝግባ ቅጠል ይዘው ካደሩበት ጎዬ ቤት ወጥተው ወደ ከብቶች ማደሪያ መጓዝ ጀመሩ። ለለነውንሴ የሚለው ዜማ ቀጥሏል። ሁሉም ሰው መተላለፊያ የሚሆን መንገድ ትቶ ከግራና ከቀኝ ቆሞ ትዕይንቱን በአጽንኦት መመልከቱን ቀጠለ። በረቱ ተመርቆ ተከፈተ። አንድ ታዳጊ ልጅም በቅርቡ የተወለደች ጥጃ ታቅፎ ከበረቱ ወጣ። የጥጃዋ እናት ልጁን ተከተለች። ከብቶችም የጥጃዋን እናት ተከትለው ተመሙ። እልልታና ህብረ ዜማው ቀጠለ። ከብቶቹ በሚሄዱበት አቅጣጫ ህዝቡ ከኋላ እንዲሁም ከሁለቱም ጎን ሆኖ ጥጃዋን የተሸከመው ታዳጊ ከፊት ሆኖ መሃሪዮና እየተዜመ ወደ ወንዝ የሚደረገው ጉዞ ተጀመረ። ከብዙ ደቂቃዎች ጉዞ በኋላም ወንዙ ጋር ተደረሰ። ጥጃዋን የተሸከመው ልጅ ወንዙን ተሻገረ። እጩ መሃራንቾ ባለቤታቸውና እህታቸው በጋራ ቆመው ማርና ወተት የተቀላቀለበት ፈሳሽ በከብቶች ላይ ረጩ። በወንዝ የሚደረገው የርጭቱ መርሃ ግብር እንዳለቀ ከብቶቹና ሰው ወደ እጩ መሃራንቾ ቤት ተመለሱ። መሃራንቾን እቤቱ ካደረሱት በኋላ ሁሉም
ወደ አደረበት ቤት በመሄድ ቁርሱን እንዲበላ ተደረገ። ቁርስ ከተበላ በኋላ ጎረቤትና በራሱ ድግስ ሲስተናገድ ያደረው ሁሉም እንግዳ ካደረበት ቤት አንጩፋና ሌሎች ስጦታዎችን ይዞ መሐርዮናን እያዜመ ወደ መሐራንቾ ደጅ መትመም ጀመረ። መሐራንቾም የመጣውን አንጩፋና ሌሎች ስጦታዎችን እያመሰገነና እየመረቀ መረከቡን ቀጠለ። ሁሉም በቡድን እየሆነ በመሐራንቾ ጎዬ ውስጥም አንጩፋና ሌሎች ስጦታዎችን ካስረከበና የአንጩፋ ስርዓት ከተጠናቀቀ በኋላ የመረብ ቀጢሲማ ወይንም ማር የማስቀመስ ስርዓት ተጀመረ። ከመሐራኖ መካከል 2 ሰዎች ተመርጠው ለአዲሱ መሐራንቾ ሄርቃብ አቦዮ አዲሴና ለባለቤታቸው እንደ ማር ጣፋጩኑ ሹመት ያዳብር፣ ይህ ስርዓት ለዘር ማንዘር ይተላለፍ እያሉ እየመረቁ ማር አስቀመሱ። ከዚያ ቀጥሎ በቤት ውስጥ ለነበሩ መሐራኖ ማር ቀረበላቸው። ማር ተበልቶ እንዳለቀ ሱልሶ መበላት ተጀመረ። በቀረበው ሱልሶ ላይ ቅቤ በብዛት ተደርጎበት ሰው እስኪበቃው ከበላ በኋላ ወደ ወሳኝ ክንውን ሽግግር ተደረገ። አንጩፋ፣ ደልቾ፣ ኤድራሳ እና ምዳዶ ቀረበ። ይህ ወሳኝ ክንውን አንጩፋ ከሪማ ይሰኛል። አንጩፋ ከሪማ ሴራ ያልተኮላሸ በሬ የዘር ፍሬ በመሐራንቾ እጅ ላይ የማስገባት ስርዓት ነው። እጅ ላይ ከገባ በኋላ ከሻኛው ከፍሪምባው እንዲሁም ከጎድን የማስቀመጥ ስርዓት ተከናወነ። በሀዲያዎች ዘንድ የሚደረጉ እያንዳንዱ ክንዋኔዎች የራሳቸው ትርጉም አላቸው። አንጩፋ ከሪማ ስርዓት ዘር አይቋረጥ፣ ዘራችሁ ይብዛ የሚል ትርጉም ሲኖረው፣ ሻኛን የማስቀመስ ደግሞ ከፍ በሉ ክበሩ የሚል መልካም ምኞት መግለጫ ሲሆን፣ ከፍሪምባውና ከጎድኑ እንዲቀምሱ የሚደረግበት ምክንያት ደግሞ ወፍሩ፣ ዘር ማንዘራችሁ ሀብታም ይሁን፣ ሀብታችሁ ለዘር ማንዘር ይተላለፍ የሚል መልእክት ለማስተላለፍ እንደሆነ በቦታው ያናገርናቸው መሐራኖ ነግረውናል። ለአካባቢው ሕዝብ ጎሳ፣ ብሔር፣ ሃይማኖት ሳይለዩ ለተቸገሩ የሚደርሱ በመሆናቸው የማዕረግ ስማቸው ሄርቃብ አቦዮ ተብሎ በአካባቢው ሕዝብ አማካኝነት ለመሐራኖ የቀረበ ሲሆን ስማቸውም ጸድቆላቸዋል። የአማርኛ ጥሬ ትርጉሙም ሁሉን ተንከባካቢ ማለት ነው። መሐራንች ሄርቃብ አቦዮ አዲሴ ጡሞ ለዓመታት ሲያደርጉ የነበረው ጥረት ፍሬ አፍርቶ እንዲህ አይነት እውቅናና ክብር ስለተሰጣቸው ደስታ እንደተሰማቸው ተናግረዋል። Gona go wenki minore gatwela on kuderi ya go bolkise minore dama korochi minore kutibo ando minore am give mata edam ta kitam balla minore adallata ekit bitta du tibba muwanore kabaga la kan man takebal titano minore o mol gerero minore ma koroso minore Saro was me lucky go to meet number. Came in to them got to a shuman and let it on. Babi abachim baltigi sonaro, Bella ube shume bonamano, Budam galish bon kan katnamano. Atul gibe porkalin tol bandam dage brosta folamnore sagadiche susuka olamnore uttam shirim o borkaso uttam adam ille chogolam ore orohi bakite o laite no kobaronamnore agwaga kokoro amachimnore kotar janjerimnore kagweya kanso mo akapiriga kono yonamnore Adalaten ekit firano
ما تبصر كوبني أو كروكو صوب جوجل وهم دم قونا كمو ميرا برا وشكتا ميرا كميسا نكمين كانوا كينهم قونا يكبوكا كوكين الله رانو بونكيني إمبيني لو بيني براشيبكيني بالكبيريني بودام غاليني بطا بطا برلات إبامو إلفيناغو يام بطول أتيجي بيوتون أبول ميركم أشون مرسودان نن كيون إسم أبغون ديسوني إذا جم أيدا لترو أبغادا كمان أنا إكين من زغادا تيارو إيشي أكم أنتي تيارو موكي كولا لين هوا كي أكهود غوتو كيش الله رانين هو جرباتا جيم بدون غوت جرا جيشو إلتلا هنگر بالي أرانا هيكو جبيه حكم بيبولا مجيتا أتي مروتشاتي منتيجا غامو أكولش بولان جبيه ملا مغونغا مون هنگر بالي أرانا هيكو جبيه حكم مستاتا كلاتا هنين كبادرو كمارا دوغا كواسي است أكلو أي من قدكو ما هو أكدرو كمارا دوغا كواسا كتاب كؤول هود قال إينا نت إنجليزي تير متو ساسعنا نتلقين هما تقولالي هدر قدالي هبش كاراي همدون دبيشي هشبو باجي هكبو شاكي هانش بكلي هيون داشمي هبا بوداسي هيو بودمي هندم ويتاكا هي وهدية كهندم هدي مهارانو كالله بيتشاموا هدي مهاران ليلا باتشان نكوكو جو كين أربعة باتشان إقدوتي موكين هبوس كين شوكي سومين أوكينو أو بريناكي أنا مهنجي كوا أطول لقون هلا نتورا هو بدراسو هلا كواجا كوا أتيم متى كبويا موسي أغاتا بل نما أغاتيم بانشيدل هوا كوان يمكي كوا هنش أفلا أورا قالش مورين غامباو مورا قطش مورين غامباو الله هارو كراتو هلولا ليغوا هلا فوتشينكا هنغاغو الله هغايلو برا هغولا دوبا هيتيبوناتو هوشي أمورا موري يقمنا مانا مولجا لجا متاكا لي مورا لليغوا لير بولتيسو لير سندابون لامبر دنبان لوبام تتسد نيغدا نجبان لرا لا تاكي لا لوم سميشي سيكينو اشام اني ارامو موكي غفرا ان وجو موكي حديثا قبلي كسدنا كودادا ان وجو موكي حديثا مرادي جيبه زون هدية جابو أنا كقوم هلوس كدي صوت هدية كيتشو هدي دبيتو أنا هي بشمان نيتشو ورا ما يكولي هبالوس كيتشو هدوران قايد هبام دالوشات بنو الجيران بورو شالان وانشو أبوكان بيتو قربان وتكارين دراما شكوتان تو أمبرسين دبا كل استادا مراد دبا سبا أندان سوليش ديمو بيتاب دلو إيشيم هيدا مهاري سكواري هشوي مهارمو مهاردو إيو نبغان بلو ويتاكا هيدا بي بول فيلاكيشو بات إيتاكا بال فرانجيشو إلاردناكا أوداموشيشو إيدو نكوتاشو سوزان أدا مرابي كيامون بيم سباكو غونشو كوكي تامبي إلان تي بيكيني سونكو أنشو بيكيني سات أمر بيكيني سونكول بوي أش بيكيني سلات بيكيني بيكيني سلام جبان بيكيني سودان أنش بيكيني إيه إيتي كمان متتاه بروليك تيجو أنكو إيتي تانيت تبغاني ميس أنكو إيتي أيدا دانونا أنت تمتمو أدينجي أنا أش أديدمو واسكو جونا ويتبرين تابو دامبال إيتي دامبال دامبال إيتي دامبال كلام ملكتي ميرا ملاكا منزو سوكيدو ما سيكوي منو شاكا ميرغروبا لا مچو اموا يسوع مولنا يعني منزو سوكيدو يوم انجا ما سيتو ميد والله تام الا انت سامبي يوكوتان اتاك في انت يوكوتان ان قال قرون يوكوتان اتم ليما يوكوتان اتاكين جيبو كوتان اودك كميرا ميكرا فتكك في السبار في كميرا باتيو فتكك كرمي ibisoko ay semana le edo ne landis chotte isom illar bo kama isem odamorticho duftana ka isi odim do mo de do e sinon ka ba mata gate ile